মৌসা আসিয়া মাত্রকে আরম্ভ করিদেলা সেইটা টেরেল করিছিলি টেরেল চেষ্টা কি চেষ্টাটা জারি রাখো তো কালে সফল হয়ে যাবে পুরা বিফল হয়ে যাবে পড়া ये देखो जा वाह अरे का खिची नोचे ना वाह बाहुबली हेरे के সামো কাহার সম্পত্তি কো তুমি ছড়াই নিয়েছো জানিছ আরে মানে কথা ए बिरा हां तुम की हम उद्यान कौन पे एसमो মামু আউ থরে কহিল ए बिरा सुबुनी মজা কো तुम सत्य सुबुनी की বধির হয়ে যাইছি हम उद्यान कौन पे एसमो আচ্ছা हां তাহলে তুমি মানে শুনବାକୁ চাহছ ମୁଁ କିଏ ଆଉ ଏଠାକୁ କଣ କରିବା ପାଇଁ ଆସିଛି हां बिरा ତେବେ ଠିକ ଅଛି ମନ ଦେଇ ଶୁଣକୁ ଗୋଟି ଗୋଟି କରି କହିଦେଉଛି ठीक আছে बिरा ଆଲେ हां ଶୁଣ ଶୁଣ ସହଚରୀ ଆଲେ ସହଚରୀ ବୋଲତେ हां बिरा ଶୁଣ ଶୁଣ ସହଚରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚରୀ ଯାହା କହୁଛି ବୁଝାଇ ଶୁଣ ଶୁଣ ସହଚରୀ ତୁମେ ସତ ସୌଦାର ରସି କର ଦାସେ ଧର ଦାସୀ ହର ଦାସେ ତୁମେ ସତ ସୌଦାର ରସି କର ଦାସେ ଧର ଦାସୀ ହର ଦାସେ ସତ ସହାୟୀ ମୋର ସତ ସହାୟୀ ମୋର आबिया स्वप्न सहाती मोरा ए बिरा तापरे कौन हिची मा ଏଥର ଶୁଭିଲା କଣ ହଉଛି କହିବି हां ନୀରବ ହୋଇଛି ସୁର ସୁର ସହଚରୀ ଯାହା କହୁଛି ବୁଝାଇ ସୁର ସୁର ସହଚରୀ
হুঁজুই উঠলা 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 ତମେ ବି ଡିଷ୍ଟର୍ବ କରିଦେଉଛ ଅଭଦ୍ର ପରିକା କାହିଁକି ହେଉଛ? ଆମେ ତ ଭଦ୍ର ଲୋକ ନା କେ ଭଦ୍ର ହେମୁ ତାର କେ ମୁଇ ନେଇ ସେ ବାहे ଦେ ରଟୁ ରେ ଭଳି ଯା ବିଶେଷ କରି ତମେ ସାଙ୍ଗ ହଁ ଆସିଲା ପରଠୁ ଭାରି ଅଭଦ୍ର କରୁଛ। ये पुस्ता वाह वो वाह तुम्हें भी कलेन मानी चल ଆରେ ସାଙ୍ଗ हाँ ମୁଁ ଭଲ ଭାବରେ ଜାଣିଛି ଆମେ ତିନି ଜଣ ଗୋଟିଏ କାର୍ଯ୍ୟରେ ଆସିଛେ ବୋଲି। गोटे कार्य नहीं सुनके 45 मोटा 50 किलो हाँ से কথা তো মুই কইছি আমি তিন জন গোটে কামে আছি କାର୍ ନୁହଁ আপন କାର୍ଯ୍ୟ ମାନେ କାମ কাম ধান কাটে ये बंद ସେଇ କାମକୁ हाँ ପ୍ରଥମେ ତମେ ଯାହା କହିଲ हाँ ଦିଦି ମୋ କାମଟା ମୁଁ ପ୍ରଥମେ ସାରିଦିଏ हाँ ତାପରେ ତମମାନଙ୍କ କଥା ବୁଝିଲେ ହବନି। मोरा एम से दुईटा मोटा एलआर जेड लास्ट नहीं से मैं मोटा एक्सेल गुटे हाँ ठीक আছে हाउ खाली है मैं ସାଙ୍ଗ ଲାଟିଛି लगे दे वाटे ମୋ ଭଉଣୀ ଆରେ बिरा ଆଉ ଆଗକୁ ଶୁଣିବ हां ତେବେ ମନ ଦେଇ ଶୁଣିଲ ठीक আছে बिरा ତୁମ ବାବା ସପନ ନାଇ ଆମ ତୋର ପ୍ରିୟ ନୟା ଆଖି ଦେଖି ଜଗ ପଥରେ हां बिरा তুমি মোর প্রিয় সালি ए बिरा হ্যালো आमे तमरा तालियले तमे हमरा गाना हबा मा করিবি हां মৌসা এମାନେ ପଚାରିଛନ୍ତି हां ସେମାନେ ଯଦି ମୋର ଶାଳୀ ହେବେ हां ତାହେଲେ ମୁଁ ତାଙ୍କର କଣ ହେବି? তোর বুয়া জুজু হেলো কাচার জুজু খাইবা সাগে জুজু জুজু না খাইলো ভোকুয়া জুজু নাই সে কাটা নো জুজু নাই সে গো জুজু গা বলুন সে ও কোন শাড়ি কতরি ফটো ସେଇଟା ନୁହଁ তোর বুয়া বি হয় হেটা বি না হো ଶାଳୀ ও সালি ହଁ ମଉସା जुजू नहीं से मैं कहते सुन साली क्या करबो मुई तोर मौसा ही बोली बोली आड़ो मुई तो क्या दादा की भाई ये दीदी वाले କଣ ଗୁଣ ହେଉଛ नहीं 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 साली हाँ। ताले भाटो की भेड़े गुटे कह दियो କହିଦବା हां ଆରେ आबिरा ওই হেমিলে তোমার প্রিয় সোনা সোনা সারা চাই যাহা কহো সেই বুঝাই সোনা সোনা সারা
भोग सरला टाटा बाय बाय